ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܥܝܐ، ܡܛܝܚ ܕܪܣܐ ܕ16، ܐܝܬܠܢ موضوع ܕܬܪܝ ܐܪܒܥܐ، ܫܪܝܬܐ ܒܥܒܕܐ ܡܫܘܬܦܐ ܪܒܐ. ܫܩܠ ܗܘܐ ܠܢ موضوع ܩܕܡܝܐ، ܫܪܝܬܐ ܒܡܦܠܚܬܐ ܕܥܒܕܐ ܡܫܘܬܦܐ ܪܒܐ، ܟܡܝܘܬܐ ܕܐܟܝ ܫܪܚ ܠܗ ܒܥܒܕܐ ܡܫܘܬܦܐ ܪܒܐ. ܗܕܝܐ ܫܩܠܚ موضوع ܕܬܪܝ، ܐܝܬܠܢ ܫܪܝܬܐ ܒܬܪܝܢܝܬܐ ܕܣܚ̈ܐ. ܡܘܕܝ ܩܨܕܐ ܕܝܗ ܬܪܝܢܝܬܐ ܕܣܚ̈ܐ؟ ܝܥܢܝ ܐܝܐ ܟܡܝܘܬܐ ܒܠܚܘܕ ܐܝܬ ܒܗ ܬܪܝ ܣܚ̈ܐ. ܒܝܢ ܣܚܐ ܘܣܚܐ ܡܘ ܦܪܫ، ܝܢ ܝܬܝܪ ܝܢ ܒܨܪ. ܐܢ ܚܝܪܚ ܒܐܝܐ ܟܡܝܘܬܐ، مثلا ܫܩܠܚ ܛܘܦܣܐ، ܫܪܝ ܟܠ ܟܡܝܘܬܐ. ܠܐ ܚܙܬ ܐܟܐ ܐܝܬܠܘܟ ܝܬܝܪ ܬܡܪܬ ܐܘ ܚܕ ܣܚܐ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ مثلا. ܠܐ. ܐܝܬܠܘܟ ܫܒܥܐ، ܒܝܢ ܫܒܥܐ ܘܩܫܬܐ ܡܘ ܐܝܬܓܢ؟ ܒܝܬ. إذن ܫܒܥܐ ܒܕܐܝܐ ܩܫܬܐ ܟܠܗ، ܐܘܐ ܟܠܗ يعتبر ܚܕ ܣܚܐ. ܣܚܐ ܩܕܡܝܐ ܝܠܗ ܡܢ ܕܐܝܐ ܟܡܝܘܬܐ. ܐܟܐ ܐܝܬܠܝ ܒܨܪ، ܦܪܩ ܠܗ ܣܚܐ ܩܕܡܝܐ. ܬܪܝ ܣܡܟܬ ܡܚܝܬܐ ܝܠܗ ܒܝܬ ܩܫܬܐ. إذن ܐܦ ܗܝ ܠܝܬܠܘܟ ܫܘܠܐ ܡܘ ܐܝܬ ܓܘ ܩܫܬܐ. ܬܪܝ ܣܡܟܬ ܡܚܝܬܐ ܒܝܬ ܩܫܬܐ. إذن ܬܪܝ ܣܡܟܬ ܟܠܗ ܩܫܬܐ ܝܠܗ ܣܚܐ ܬܪܝܢܐ. ܦܐ ܐܝܐ ܟܡܝܘܬܐ ܡܪܐ ܕܟܡܐ ܣܚ̈ܐ ܝܠܗ؟ ܡܪܐ ܕܬܪܝ ܣܚ̈ܐ ܝܠܗ. ܕܐܟܝ ܫܪܚ ܠܗ ܬܪܝܢܝܬܐ ܕܣܚ̈ܐ؟ ܐܢ ܚܝܪܚ ܒܬܪܬܢܐ ܣܚ̈ܐ، ܐܝܬܠܢ ܚܕ ܡܢܕܝ ܡܫܘܬܦܐ ܒܝܢܬܝܗܝ. ܡܘܕܝ ܝܠܗ ܗܘ ܡܢܕܝ ܡܫܘܬܦܐ ܒܝܢܬܝܗܝ؟ ܐܡܐ ܓܘ ܐܡܐ ܚܙܝܐ ܝܬܘܢ ܩܫܬܐ ܡܫܘܬܦܬܐ ܝܠܗ، ܗܐ، ܐܗܐ. ܐܝܐ ܣܡܟܬ ܒܨܪ ܬܠܬܐ ܡܫܘܬܦܬܐ ܝܠܗ. إذن ܦܠܛܚ ܠܗ ܐܝܟ ܥܒܕܐ ܡܫܘܬܦܐ ܪܒܐ. ܬܟܪܝܬܘܢ ܐܝܓܗ ܕܫܪܚ ܗܘܐ ܥܒܕܐ ܡܫܘܬܦܐ ܪܒܐ ܟܡܝܘܬܐ، ܦܠܛܚ ܗܘܐ ܠܗ ܥܒܕܐ ܡܫܘܬܦܐ ܒܪܝܐ، ܦܬܚܚ ܗܘܐ ܩܫܬܐ، ܟܠ ܣܚܐ ܡܢ ܟܡܝܘܬܐ ܦܠܓܚ ܗܘܐ ܠܗ ܥܠ ܥܒܕܐ ܡܫܘܬܦܐ، ܦܠܛܐ ܕܦܠܓܬܐ ܕܝܪܚ ܗܘܐ ܠܗ ܓܘ ܩܫܬܐ. ܐܦ ܐܟܐ نفس المندي. ܡܦܠܛ ܠܗ ܐܝܐ ܩܫܬܐ ܐܝܟ ܥܒܕܐ ܡܫܘܬܦܐ ܪܒܐ. ܝܥܢܝ ܐܝܐ ܦܠܛ ܠܗ ܥܒܕܐ ܡܫܘܬܦܐ ܪܒܐ ܡܢ ܟܠܗ ܟܡܝܘܬܐ. ܦܬܚܢ ܩܫܬܐ ܐܚܪܬܐ. ܡܘ ܥܒܕܚ ܗܘܐ؟ ܣܚܐ ܩܕܡܝܐ ܦܠܚ ܥܒܕܐ. زين، ܫܒܥܐ ܒܝܬ ܩܫܬܐ، ܦܠܚ ܩܫܬܐ، ܩܫܬܐ ܡܢ ܩܫܬܐ ܒܐܙܠܐ، ܡܘ ܦܝܫܐ ܠܝ ܬܡܐ؟ ܒܓܕܡܐ ܝܥܢܝ، كأنه ܗܕܟܐ ܐܝܬܠܘܟ، ܗܐ، ܐܗܐ. ܥܠ ܣܡܟܬ ܒܨܪ ܬܠܬܐ. ܡܘ ܐܝܬ ܒܝܢ ܫܒܥܐ ܘܩܫܬܐ؟ ܒܝܬ. ܒܪܝܐ ܓܕܡܚ. ܐܝܐ ܐܝܬܠܝ ܚܕ ܩܫܬܐ ܡܢܗ ܕܝ ܐܣܐ ܚܕ ܝܠܗ، ܐܦ ܐܝܐ ܐܣܐ ܚܕ ܝܠܗ، ܚܡܚ ܠܗ ܐܣܣܐ، نفس الأساسة، ܐܣܐ ܚܕ ܒܨܪ ܐܣܐ ܚܕ ܣܝܦܪ، ܟܠ ܡܢܕܝ ܐܣܐ ܣܝܦܪ ܦܠܛ ܠܘܟ ܚܕ. ܐܘ ܚܕ ܪܫܐ ܩܫܬܐ ܦܠܚ ܓܢܗ ܕܝܗ ܚܕ، ܡܘ ܦܐܫ ܠܝ ܬܡܐ؟ ܒܣ ܫܒܥܐ. ܒܨܪ. نفس المندي ܣܚܐ ܬܪܝܢܐ. ܐܢ ܬܪܝ ܣܡܟܬ ܒܝܬ ܩܫܬܐ ܣܡܟܬ ܒܨܪ ܬܠܬܐ، ܦܠܓܢ ܥܠ ܕܐܘܐ ܥܒܕܐ ܡܦܘܠܛܐ، ܩܫܬܐ ܡܢ ܩܫܬܐ ܒܐܙܠܐ، ܡܘ ܦܐܫ ܠܝ ܬܡܐ؟ ܬܪܝ ܣܡܟܬ. ܦܐ ܐܝܐ ܝܠܗ ܫܪܝܬܐ ܒܬܪܝܢܝܬܐ ܕܣܚ̈ܐ، ܪܒܐ ܣܢܝܐ ܝܠܗ. ܓܪܓ ܬܪܝ ܣܚ̈ܐ ܗܘܐ ܠܢ ܩܫܬܐ ܡܫܘܬܦܬܐ. ܐܝ ܩܫܬܐ ܡܫܘܬܦܬܐ ܡܦܠܛܬ ܠܗ ܐܝܟ ܥܒܕܐ ܡܫܘܬܦܐ. حتى ܐܢ ܠܐ ܦܠܛ ܣܚܐ ܩܕܡܝܐ ܣܚܐ ܬܪܝ، ܗܝܘ ܣܚܐ ܩܕܡܝܐ ܟܘܡ ܠܗ ܩܫܬܐ، ܡܘ ܦܐܫ ܠܘܟ؟ ܫܒܥܐ. ܐܝܬܠܝ ܒܨܪ ܒܨܠܝܐ ܒܨܪ. ܣܚܐ ܬܪܝܢܐ ܟܘܡ ܠܗ ܩܫܬܐ ܕܣܡܟܬ ܒܨܪ ܬܠܬܐ ܡܢܗ ܕܝܟ، ܡܘ ܦܐܫ ܠܘܟ؟ ܬܪܝ ܣܡܟܬ. ܕܐܬܚ ܠܕܘܪܫܐ ܕܝܗܝ، ܐܝܬܠܢ ܫܪܝ ܟܠ ܟܡܝܘܬܐ ܫܘܐܠܐ ܕܬܪܝ، ܫܩܠܚ ܫܘܐܠܐ ܕ11، ܐܦ ܐܝܐ ܟܡܐ ܣܚ̈ܐ ܝܠܗ؟ ܬܪܝ ܣܚ̈ܐ ܝܠܗ، ܬܪܝܢܝܬܐ ܕܣܚ̈ܐ ܝܠܗ. ܡܘ ܐܝܬܠܢ ܓܘ ܕܝܗ؟ ܐܝܬܠܢ ܩܫܬܐ ܡܫܘܬܦܬܐ ܝܠܗ ܝܢ ܠܐ؟ ܡܫܘܬܦܬܐ ܝܠܗ. ܠܐ ܐܡܪܬ ܐܝܐ ܨܕܐ ܝܬܝܪ ܐܪܒܥܐ ܝܠܗ ܩܫܬܐ، ܐܟܐ ܐܪܒܥܐ ܝܬܝܪ ܨܕܐ. ܠܐ ܡܨܢ ܚܕ ܡܢܝܗܝ ܡܫܚܠܦܢ ܫܘܦܢ̈ܐ ܗܢܝܐ. مثلا ܐܝ ܩܕܡܝܬܐ ܡܨܢ ܡܫܚܠܦܬ ܠܗ، ܐܘ ܬܪܝ ܡܨܢ ܡܫܚܠܦܬ ܠܗ، ܕܪܣܬܝ ܐܝܬ ܠܗ ܡܘ. ܐܝܐ ܡܘ ܦܝܫܐ؟ ܐܪܒܥܐ ܝܬܝܪ ܨܕܐ، ܡܨܢ ܟܬܒܢ ܨܕܐ ܝܬܝܪ ܐܪܒܥܐ. ܣܒܒ ܓܘ ܟܘܢܫܐ ܒܪܝܐ ܕܝܠܗ ܐܝܬ ܫܚܠܦܬܐ. ܝܥܢܝ ܐܢ ܐܡܪܝ ܬܪܝ ܝܬܝܪ ܬܠܬܐ ܦܠܛܐ ܚܡܫܐ، ܘܐܢ ܐܡܪܝ ܬܠܬܐ ܝܬܝܪ ܬܪܝ ܦܠܛܐ ܚܡܫܐ. إذن ܫܚܠܦܬܐ ܓܘ ܟܘܢܫܐ ܠܝܬ إشكال ܓܘ ܕܝܗ. ܦܨܠܝܐ ܢܘܢ ܒܬ ܨܕܐ ܝܬܝܪ ܐܪܒܥܐ، ܒܨܪ ܚܡܫܐ، ܐܝܐ ܩܫܬܐ ܡܨܢ ܥܒܕܢ ܨܕܐ ܝܬܝܪ ܐܪܒܥܐ. ܚܙܝܐ ܨܕܐ ܣܝܘܡܬܐ ܝܠܗ، ܐܦ ܐܟܐ ܣܝܘܡܬܐ ܝܠܗ. ܐܪܒܥܐ ܣܝܘܡܬܐ ܝܠܗ، ܐܦ ܐܟܐ ܣܝܘܡܬܐ ܝܠܗ. ܠܐ ܝܘܚ ܡܫܘܚܠܦܐ ܝܕܥܐ، إذن ܐܝܐ ܟܡܝܘܬܐ ܗܪ ܐܝܐ ܝܠܗ، ܒܣ ܡܘ ܥܒܕ ܠܢ؟ ܡܫܘܚܠܦ ܠܢ ܫܘܦܢ̈ܐ. ܣܚܐ ܩܕܡܝܐ، ܣܚܐ ܬܪܝܢܐ، ܩܡ ܫܚܠܦܚ ܠܗ. ܗܕܝܐ ܓܘ ܕܐܝܐ ܣܚܐ ܘܓܘ ܕܐܘܐ ܣܚܐ ܡܘ ܐܝܬܠܝ ܡܫܘܬܦܐ؟ ܐܝܬܠܝ ܩܫܬܐ ܡܫܘܬܦܬܐ ܝܠܗ. ܦܠܛܚ ܠܗ ܐܝܟ ܥܒܕܐ ܡܫܘܬܦܐ ܪܒܐ. ܦܬܚܚ ܩܫܬܐ ܐܚܪܬܐ. ܓܘ ܕܐܘܐ ܣܚܐ ܩܕܡܝܐ ܕܝܠܗ ܩܡ ܒܨܪ، ܩܫܬܐ ܦܠܛ ܠܗ ܐܝܟ ܥܒܕܐ ܡܫܘܬܦܐ، ܡܘ ܦܐܫ ܠܝ ܬܡܐ؟ ܢܘܢ. ܐܝܬܠܝ ܒܨܪ. ܕܝܡ ܓܘ ܕܐܘܐ ܣܚܐ ܬܪܝܢܐ، ܚܡܫܐ ܒܬ ܩܫܬܐ، ܩܫܬܐ ܨܕܐ ܝܬܝܪ ܐܪܒܥܐ ܦܠܛ ܠܗ ܩܡ ܬܪܥܐ، ܡܘ ܦܝܫܐ ܠܝ ܬܡܐ؟ ܚܡܫܐ. ܦܐ ܐܝܐ ܝܠܗ ܬܪܝܢܝܬܐ ܕܣܚ̈ܐ. ܘܒܪܝܐ ܓܘ ܟܬܒܐ ܗܘ ܟܬܝܒܐ ܩܕܡܝܐ ܐܝܐ، بعدين ܥܒܕܐ ܡܫܘܬܦܐ ܪܒܐ ܒܪܝܐ. ܝܥܢܝ ܩܕ ܟܬܒܬ ܩܕܡܝܐ ܢܘܢ ܒܨܪ ܚܡܫܐ، بعدين ܨܕܐ ܝܬܝܪ ܐܪܒܥܐ، ܗܡ ܒܪܝܐ. لأن ܒܪܝܐ ܕܝܠܗ ܐܝܬ ܫܚܠܦܬܐ ܓܘ ܥܘܦܦܐ. ܕܐܬܚ ܠܐܝܐ ܣܘܐܠܐ ܕ12، ܐܦ ܐܟܐ ܟܡܐ ܣܚ̈ܐ ܝܠܗ؟ ܬܪܝ ܣܟ̈ܐ ܝܠܗܝ. ܐܝܬܠܝ ܩܫܬܐ ܡܫܘܬܦܬܐ ܗܐ، ܬܪܝ ܣܡܟ̈ܐ ܕܒܨܪ ܚܕ، ܐܦ ܐܟܐ ܬܪܝ ܣܡܟ̈ܐ ܕܒܨܪ ܚܕ، ܦܠܛܢ ܠܗ ܐܝܟ ܥܒܕܐ ܡܫܘܬܦܐ ܪܒܐ. ܦܬܚܢ ܩܫܬܐ ܐܚܪܬܐ. ܓܘ ܕܐܘܐ ܣܟܐ ܩܕܡܝܐ ܦܠܛ ܠܗ ܩܫܬܐ، ܡܘ ܦܐܫ ܠܝ ܬܡܐ؟ ܣܡܟܐ ܕܐܘܣܐ ܬܪܝ، ܐܝܬܠܝ ܝܬܝܪ. ܡܢ ܕܐܝܐ ܣܟܐ ܬܪܝܢܐ ܦܠܛ ܠܗ ܩܫܬܐ، ܡܘ ܦܐܫ ܠܝ ܬܡܐ؟ ܫܒܥܐ. ܦܐ ܐܝܐ ܝܠܗ ܫܪܝܬܐ ܕܐܝܐ ܬܪܝܢܝܬܐ ܕܣܟ̈ܐ. ܕܐܬܚ ܐܕܝܐ ܫܩܠܚ موضوع ܐܚܪܢܐ، ܐܝܬܠܢ ܫܪܝܬܐ ܒܦܘܠܓܐ. ܐܝܬܠܢ ܦܪܥ ܕ63 ܝܠܗ، ܫܩܠܚ ܛܘܦܣܐ ܐܠܗ. ܫܩܠܚ ܦܥܘܐ ܐܠܦ. ܗܪ ܗܕܟ ܐܝܬܠܢ ܕܘܪܫܐ ܫܘܐܠܐ ܕ18. ܕܘܪܫܐ 2 4، ܦܪܥ ܕ64، ܫܘܐܠܐ ܕ3. ܫܪܝ ܟܠ ܟܡܝܘܬܐ ܒܦܘܠܓܐ ܘܫܪܪ ܡܢ ܦܘܢܝܘܟ. ܫܘܐܠ 18 ܟܬܒܚ ܠܗ: 10 ܢܘܢ ܐܣ 3، ܝܬܝܪ 4 ܢܘܢ ܐܣ 2، ܝܬܝܪ 5 ܢܘܢ، ܝܬܝܪ 12، ܐܝ ܠܐ ܝܠܗ 12، ܓܘ ܟܬܒܐ ܣܘܪܬ ܓܠܛܐ ܝܠܗ، ܝܠܗ 2. ܒܦܘܠܓܐ. ܐܚܢܢ ܫܩܠ ܠܢ ܫܪܝܬܐ ܕܟܡܝܘܬܐ ܒܥܒܕܐ ܡܫܘܬܦܐ. ܓܘ ܥܒܕܐ ܡܫܘܬܦܐ ܒܪܝܐ ܗܘܝܐ ܟܡܝܘܬܐ ܕܝܢ ܡܪܐ ܬܪܝ ܣܟ̈ܐ ܐܘ ܬܠܬܐ ܣܟ̈ܐ ܐܘ ܐܪܒܥܐ ܐܘ ܚܡܫܐ. ܓܘ ܬܪܝܢܝܬܐ ܕܣܟ̈ܐ ܐܡܝܪܢ ܠܙܡ ܗܘܐ ܠܢ ܬܪܝ ܣܟ̈ܐ، ܓܘ ܕܐܢܝ ܬܪܝ ܣܟ̈ܐ ܗܘܐ ܠܝ ܩܫܬܐ ܡܫܘܬܦܬܐ. ܐܟܐ ܓܘ ܦܘܠܓܐ ܓܪܓ ܟܡܝܘܬܐ ܕܝܢ، ܟܡܝܘܬܐ ܗܘܝܐ ܡܪܐ ܕܟܡܐ ܣܟ̈ܐ؟ ܡܪܐ ܐܪܒܥܐ ܣܟ̈ܐ. ܠܙܡ ܟܡܝܘܬܐ ܕܝܢ ܗܘܐ ܒܐܪܒܥܐ ܣܟ̈ܐ. ܚܙܚ ܐܝ ܒܐܪܒܥܐ ܣܟ̈ܐ ܗܐ. ܐܘܐ ܚܕ ܣܟܐ، ܬܪܝ، ܬܠܬܐ، ܐܪܒܥܐ. ܡܘ ܦܪܫ ܒܝܢ ܣܟܐ ܘܣܟܐ ܓܘ ܟܡܝܘܬܐ؟ ܐܡܝܪܢ ܝܬܝܪ ܐܘ ܒܨܪ. ܕܐܬܬ ܟܠ ܬܪܝ ܣܟ̈ܐ، ܐܢ ܬܪܝ ܩܕܡܝܐ ܕܝܪܬ ܠܗ ܓܘ ܩܫܬܐ، ܐܢ ܬܪܝ ܐܚܪܝܐ ܕܝܪܬ ܠܗ ܓܘ ܚܕ ܩܫܬܐ. ܐܝܕܢ ܦܝܫܐ 12 ܨܕܐ ܐܣ 3 ܒܨܪ 9 ܨܕܐ ܐܣ 2 ܓܘ ܚܕ ܩܫܬܐ. ܡܘ ܐܝܬ ܒܬܪܗ؟ ܗܢ ܝܬܝܪ ܨܠܝܐ ܝܬܝܪ ܐܟܐ. بعدين ܦܬܚܬ ܩܫܬܐ ܐܚܪܬܐ. ܓܘ ܩܫܬܐ ܬܪܝܢܬܐ ܡܬܬ ܐܢܐ ܬܪܝ ܣܟ̈ܐ ܐܚܪܝܐ، 20 ܨܕܐ ܒܨܪ 15. ܐܝܕܢ ܟܠ ܬܪܝ ܣܟ̈ܐ ܩܡ ܕܝܪܚ ܠܗ ܓܘ ܚܕ ܩܫܬܐ. ܡܢ ܟܠ ܩܫܬܐ ܕܐܬܬ ܫܪܬ ܠܗ، ܐܝܐ ܩܫܬܐ ܩܕܡܝܬܐ ܫܪܬ ܠܗ ܒܥܒܕܐ ܡܫܘܬܦܐ ܪܒܐ. ܕܐܬܝܢ ܩܫܬܐ ܩܕܡܝܬܐ كأنه ܐܝܬܠܘܟ ܐܝܐ ܟܡܝܘܬܐ ܗܕܝܐ ܒܣ. ܕܐܬܢ ܦܠܛܢ ܥܒܕܐ ܡܫܘܬܦܐ ܪܒܐ ܒܝܢܝܗܝ، ܦܠܛܢ ܒܝܢ ܡܢܝܢܐ ܘܒܝܢ ܡܫܚܠܦܢܐ، ܒܝܢ 12 ܘ19. ܫܪܚ ܠܗ ܫܪܝܬܐ ܥܡܘܕܝܬܐ ܒܦܠܚܬܐ ܥܠ ܡܢܝܢܐ ܩܕܡܝܐ. ܐܡܝܪܢ ܥܒܕܐ ܡܫܘܬܦܐ ܪܒܐ. ܠܙܡ ܬܪܝ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ. ܥܠ ܕܐܢܝ ܡܢܝܢܐ ܩܕܡܝܐ ܩܒܠܝ ܥܠ 3، 9 ܦܠܚ 3، 3، 12 ܦܠܚ 3، 4، 4 ܘ3 ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ؟ ܠܐ، 3 ܒܣ ܩܒܠܐ ܥܠ 3، 4 ܠܐ ܩܒܠܐ ܥܠ 3، ܦܐ ܫܪܝܬܐ ܦܝܫܐ ܫܘܠܡܝܬܐ. ܐܝܕܢ ܥܒܕܐ ܒܝܢ 12 ܘ9 ܝܠܗ 3. ܗܪ ܗܕܟ ܐܝܬܠܝ ܥܒܕܐ ܡܫܘܬܦܐ ܨܕܐ، ܡܫܘܬܦܬܐ ܝܠܗ ܓܘ ܬܪܝ ܣܟ̈ܐ. ܒܣ ܐܢܝ ܨܕܐ ܫܩܠܚ ܐܣ 2 ܝܢ ܐܣ 3؟ طبعا ܐܣ 2. ܐܡܝܪܚ ܐܣܐ ܒܝܫ ܙܥܘܪܐ. ܦܘܠܛ ܠܝ ܥܒܕܐ ܡܫܘܬܦܐ ܪܒܐ ܡܢ ܩܫܬܐ ܩܕܡܝܬܐ. ܐܝܓܗ ܕܝܢ ܦܠܛܢ ܥܒܕܐ ܡܫܘܬܦܐ ܪܒܐ ܡܘ ܥܒܕܢ؟ ܟܐ ܦܬܚܢ ܩܫܬܐ. ܡܘ ܥܒܕܚ ܓܘ ܕܐܝܐ ܩܫܬܐ؟ ܡܘ ܡܬܚ؟ ܟܠ ܣܟܐ ܡܢ ܕܐܝܐ ܟܡܝܘܬܐ ܟܐ ܥܒܕܚ ܠܗ ܦܠܚ ܐܘ ܥܒܕܐ ܡܫܘܬܦܐ ܕܝܘܚ ܡܦܘܠܛܐ ܠܗ. ܐܝܕܢ 12 ܦܠܚ 3، 4، ܨܕܐ ܐܣ 3 ܦܠܚ ܨܕܐ ܐܣ 2، ܚܡܚ ܠܗ ܨܕܐ، ܐܣ 3 ܒܨܪ ܐܣ 2 ܦܝܫܐ ܐܣ 1، ܒܨܪ. ܕܝܗ ܣܟܐ ܬܪܝܢܐ ܦܠܚ ܕܐܘܐ ܥܒܕܐ ܡܦܘܠܛܐ، 9 ܦܠܚ 3، 3، ܨܕܐ ܐܣ 2 ܦܠܚ ܨܕܐ ܐܣ 2، ܟܠ ܡܢܕܝ ܦܠܚ ܓܢܗ ܕܝܗ ܦܐܫ 1. كأنه ܐܟܐ ܒܝܢ ܥܒܕܐ ܘܡܫܚܠܦܢܐ ܡܘ ܐܝܬ؟ ܒܝܬ 1. ܦܐ كأنه ܦܝܫܐ 3 ܒܝܬ 1، ܗܪ ܦܝܫܐ ܠܢ ܐܟܐ 3. ܐܝܬܠܝ ܐܟܐ ܝܬܝܪ. ܗܕܝܐ ܡܦܠܛܢ ܥܒܕܐ ܡܫܘܬܦܐ ܒܝܢ ܕܐܢܐ ܬܪܝ ܣܟ̈ܐ ܕܝܠܗ ܓܘ ܕܐܝܐ ܟܡܝܘܬܐ، ܒܝܢ 20 ܘ15. 25 ܣܪ ܬܪܝ ܐܬܢܝ ܩܒܠܝ ܥܠ ܕܐܢܝ ܡܢܝܢܐ ܩܕܡܝܐ ܦܠܚܬܐ، ܥܠ 5. ܥܠ 5 ܦܠܛܐ 3، 20 ܦܠܚ 5، 4، 4 ܘ3 ܗܕܝܐ ܐܡܪܢܝ ܠܐ ܩܒܠܝ ܦܠܚܬܐ ܥܠ ܐܦ ܚܕ ܡܢܝܢܐ، ܐܝܕܢ ܥܒܕܐ ܒܝܢ ܡܢܝܢܐ ܓܘ ܕܐܝܐ ܟܡܝܘܬܐ ܝܠܗ 5. ܐܝܬܠܝ ܡܫܚܠܦܢܐ ܡܫܘܬܦܐ؟ ܠܐ، ܐܟܐ ܐܝܬܠܝ ܨܕܐ، ܐܟܐ ܠܝܬܠܝ ܨܕܐ، ܦܐ ܥܒܕܐ ܡܫܘܬܦܐ ܐܟܐ ܪܒܐ ܒܣ 5 ܝܠܗ. ܕܐܬܝܢ ܦܬܚܢ ܩܫܬܐ، ܟܠ ܣܟܐ ܡܢ ܕܐܝܐ ܟܡܝܘܬܐ ܦܠܓܢܗ ܥܠ ܥܒܕܐ ܡܦܘܠܛܐ. 20 ܦܠܚ 5، ܐܝܬܠܢܝ 4، ܨܕܐ ܡܘܕܝ ܥܒܕܚ ܒܕܝܗ؟ ܒܨܠܝܐ، ܒܨܪ، 15 ܦܠܚ 5، 3. ܗܕܝܐ ܐܝܐ ܡܘ ܦܝܫܠܗ؟ ܦܝܫܠܗ 100 ܓܘ 100، ܦܝܫܠܗ ܬܪܝܢܝܬܐ ܕܣܟܐ. ܐܢ ܐܬܚ ܡܚܕܕܚ ܠܗ ܟܐ ܝܠܗ ܬܪܝܢܝܬܐ ܕܣܟܐ؟ ܗܘܠܗ ܐܝܐ ܚܕ ܣܟܐ ܝܠܗ، ܐܝܐ ܬܪܝ ܝܠܗ. ܡܘ ܐܝܬ ܓܘ ܡܫܘܬܦܐ ܓܘ ܕܝܗ؟ ܩܫܬܐ ܡܫܘܬܦܬܐ ܝܠܗ. ܚܙܚ ܐܝܐ ܩܫܬܐ ܡܚܙܚ ܠܗ ܡܫܘܬܦܬܐ، ܗܐ، ܐܗܐ. ܚܙܝܐ ܝܬܘܢ ܐܝܐ ܩܫܬܐ ܘܐܝܐ ܩܫܬܐ ܡܫܘܬܦܬܐ ܝܠܗ، نفس ܕܩܫܬܐ ܝܠܗ. ܡܦܠܛܚ ܠܗ ܐܝܟ ܥܒܕܐ ܡܫܘܬܦܐ ܪܒܐ. ܦܐ ܕܐܬܝܐ ܩܫܬܐ ܦܠܛܐ ܩܡ ܬܪܥܐ، ܐܝܐ ܦܝܫܠܗ ܐܝܟ ܥܒܕܐ ܡܫܘܬܦܐ ܪܒܐ. ܗܕܝܐ ܒܝܢ ܕܐܢܐ ܬܪܝ ܟܡܝܘܬܐ ܐܘ ܒܝܢ ܕܐܢܐ ܦܚܠܬܐ ܬܪܝ ܣܟܐ ܓܘ ܟܡܝܘܬܐ، ܦܬܚܢ ܩܫܬܐ ܐܚܪܬܐ، ܓܘ ܩܫܬܐ ܐܚܪܬܐ ܡܘ ܥܒܕܚ؟ ܣܟܐ ܩܕܡܝܐ ܟܠܗ ܦܠܓܚ ܠܗ ܥܠ ܕܐܝܐ ܩܫܬܐ. ܩܫܬܐ ܦܠܛ ܠܗ ܩܡ ܬܪܥܐ، ܡܘ ܦܐܫ ܠܝ ܬܡܐ؟ ܬܠܬܐ ܨܕܐ ܐܘܣ ܬܪܝ. ܐܝܬܠܝ ܝܬܝܪ، ܨܠܝܐ ܝܬܝܪ ܐܟܐ. ܕܝܗ ܣܟܐ ܬܪܝܢܐ ܡܢ ܬܪܝܢܝܬܐ ܕܣܟܐ ܦܠܓܚ ܠܗ ܥܠ ܩܫܬܐ ܡܦܘܠܛܬܐ. ܩܫܬܐ ܦܠܛ ܠܗ، ܡܘ ܦܐܫ ܠܝ ܬܡܐ؟ 5. ܦܐ ܐܝܐ ܝܠܗ ܫܪܝܬܐ ܒܦܘܠܓܐ. ܠܐ ܝܘܚ ܦܪܝܩܐ، ܒܥܝܐ ܡܢܢܝ ܫܪܪܬܐ ܥܒܕܚ، ܚܙܚ ܕܘܙ ܝܘܚ ܫܪܝܐ ܠܗ ܐܝܐ ܟܡܝܘܬܐ ܝܢ ܠܐ. ܫܪܝܬܐ ܕܝܘܟ ܐܝܐ ܫܪܝܬܐ ܝܠܗ. ܫܪܝܬܐ ܕܐܝܐ ܟܡܝܘܬܐ. ܟܬܒ ܠܗ ܫܪܝܬܐ ܩܡ ܥܝܢܘܟ. ܕܐܟܝ ܡܚܚ ܗܘܐ ܟܡܝܘܬܐ ܒܝܬ ܟܡܝܘܬܐ ܐܘ ܣܟܝܬܐ ܒܝܬ ܣܟܝܬܐ؟ ܝܐܡܪܚ ܗܘܐ ܣܟܐ ܩܕܡܝܐ ܒܝܬ ܣܟܐ ܩܕܡܝܐ ܡܢ ܟܡܝܘܬܐ ܬܪܝܢܬܐ. 4 ܒܝܬ 3 12، ܨܕܐ ܐܘܣ 1 ܒܝܬ ܨܕܐ ܐܘܣ 2 ܓܘ ܥܘܦܦܐ ܚܡܚ ܐܣܣܐ ܟܢܫ ܐܘܣܐ. ܕܝܗ ܣܟܐ ܩܕܡܝܐ ܡܚܚ ܠܗ ܒܝܬ ܣܟܐ ܬܪܝܢܐ ܡܢ ܟܡܝܘܬܐ ܬܪܝ ܥܡ ܥܘܦܦܐ ܕܝܕܥܐ. ܐܘܐ ܝܕܥܐ ܕܝܗ ܣܝܘܡܐ، ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ، 4 ܒܝܬ 5، 20، ܨܕܐ ܠܝܬ ܐܟܐ ܡܚܝܢܐ ܒܨܕܐ ܦܐ ܒܨܠܝܐ. ܕܝܗ ܣܟܐ ܬܪܝܢܐ ܡܢ ܟܡܝܘܬܐ ܩܕܡܝܬܐ ܡܚܚ ܠܗ ܒܣܟܐ ܩܕܡܝܐ ܡܢ ܟܡܝܘܬܐ ܬܪܝܢܬܐ ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܝܬ ܣܝܘܡܐ ܓܠܘܙܐ، 3 ܒܝܬ 3 9، ܨܕܐ ܐܘܣ 2 ܒܨܠܝܐ. ܗܪ ܗܕܟ ܣܟܐ ܬܪܝܢܐ ܡܚܝܢܐ ܒܝܬ ܣܟܐ ܬܪܝܢܐ ܡܢ ܟܡܝܘܬܐ ܬܪܝܢܬܐ ܥܡ ܥܘܦܦܐ ܕܝܕܥܐ. ܓܠܘܙܐ ܒܝܬ ܣܝܘܡܐ ܓܠܘܙܐ، 3 ܒܝܬ 5، 15. ܦܠܛ ܠܗ ܐܠܝ، لازم ܦܠܛܐ ܠܘܟ ܐܝܐ ܟܡܝܘܬܐ ܕܝܗܒܠܗ ܓܘ ܫܘܐܠܐ. 12 ܨܕܐ ܐܘܣ 3، 12 ܨܕܐ ܐܘܣ 3. ܝܬܝܪ 20 ܨܕܐ، ܐܝܐ ܦܠܛ ܠܗ، ܝܬܝܪ 20 ܨܕܐ. ܠܐ ܐܡܪܬ ܠܐ ܝܠܗ ܣܟܐ ܬܪܝܢܐ، ܒܪܝܐ ܕܝܠܝܬ ܕܐܡܪܢܝ ܫܘܚܠܦܐ ܓܘ ܟܘܢܫܐ. ܒܨܪ 9 ܨܕܐ ܐܘܣ 2، ܐܦ ܐܟܐ ܗܘܠܗ ܒܨܪ 9 ܨܕܐ ܐܘܣ 2. ܐܢ ܗܘܝܐ ܦܠܛܐ ܝܬܝܪ، ܡܥܢܐ ܕܝܗ ܗܘܬ ܚܠܝܛܐ ܓܘ ܥܘܦܦܐ ܕܝܕܥܐ. ܒܨܪ 15، ܒܨܪ 15، ܐܝܕܢ ܕܘܙ ܝܠܗ ܫܪܝܬܐ. ܕܐܬܚ ܠܗܘ ܫܘܐܠܐ 18. ܐܦ ܐܝܐ ܝܠܗ ܟܡܪܐ ܕܟܡܐ ܣܟܐ؟ ܟܡܝܘܬܐ ܡܪ ܐܪܒܥܐ ܣܟܐ. ܐܝܕܢ ܡܘܕܝ ܫܪܚ ܠܗ؟ ܒܦܘܠܓܐ 100 ܓܘ 100. ܫܪܝܬܐ ܐܘ ܫܪܝܐ. ܟܠ ܬܪܝ ܣܟܐ ܐܡܪܢ ܕܝܪܚ ܠܗܢ ܓܘ ܚܕ ܩܫܬܐ. ܝܥܢܝ 10 ܢܘܢ ܐܘܣ 3 ܝܬܝܪ 4 ܢܘܢ ܐܘܣ 2 ܓܘ ܚܕ ܩܫܬܐ. ܡܘ ܐܝܬܠܝ ܒܬܪܝܗܝ؟ ܝܬܝܪ 5 ܢܘܢ ܕܪܝܢܐ ܓܘ ܩܫܬܐ، ܝܬܝܪ 2. ܟܡܐ ܩܫܬܐ. ܕܝܗ ܡܢ ܟܠ ܩܫܬܐ ܕܐܬܚ ܫܪܚ ܠܗ ܩܫܬܐ ܩܕܡܝܬܐ ܐܘ ܟܡܝܘܬܐ ܩܕܡܝܬܐ ܒܥܒܕܐ ܡܫܘܬܦܐ ܪܒܐ. ܦܠܛܢ ܥܒܕܐ ܡܫܘܬܦܐ ܪܒܐ ܒܝܢ 10 ܘ4. ܝܥܢܝ ܐܝܐ ܟܡܝܘܬܐ ܦܝܫܠܗ ܚܘܕܐ، ܐܝܐ ܟܡܝܘܬܐ ܦܝܫܠܗ ܚܘܕܐ. ܟܠ ܚܕ ܡܢܝܗܝ ܫܪܚ ܠܗ ܒܥܒܕܐ. 10 ܘ4 ܥܠ ܕܐܢܝ ܡܢܝܢܐ ܩܕܡܝܐ ܩܒܠܝ ܦܠܚܬܐ ܥܠ 2. 10 ܦܠܓ 2 5، 4 ܦܠܓ 2 2. 2 ܘ5 ܠܐ ܩܒܠܝ ܦܠܚܬܐ ܬܪܬܢܝܗܝ ܥܠ ܚܕ ܡܢܝܢܐ ܩܕܡܝܐ. ܦܐ ܥܒܕܐ ܐܟܐ ܟܡܐ ܝܠܗ؟ ܒܝܢ 10 ܘ4، 2 ܝܠܗ. ܗܪ ܗܕܟ ܐܝܬܠܢܝ ܢܘܢ ܡܫܘܬܦܬܐ ܝܠܗ، ܒܣ ܐܝܢܝ ܢܘܢ ܫܩܠܚ؟ ܐܘܣܐ ܙܥܘܪܐ. ܦܐ ܐܝܐ ܝܠܗ ܥܒܕܐ ܡܫܘܬܦܐ ܪܒܐ ܕܐܝܐ ܟܡܝܘܬܐ ܩܕܡܝܬܐ. ܦܬܚܢ ܩܫܬܐ. ܟܡܐ ܣܟܐ ܐܝܬܠܢ ܓܘ ܟܡܝܘܬܐ؟ ܬܪܝ. ܬܪܬܢܝܗܝ ܦܠܓܚ ܠܗ ܥܠ ܥܒܕܐ ܡܦܘܠܛܐ شفهياً. 10 ܦܠܓ 2 5، ܢܘܢ ܐܘܣ 3 ܦܠܚ ܢܘܢ ܐܘܣ 2، ܚܡܚ ܠܗ ܢܘܢ، 3 ܒܨܪ 2 1. لأن ܓܘ ܦܠܚܬܐ ܡܒܨܪܚ ܐܘܣܐ ܘܐܝܓܗ ܕܝܗܘܐ 1 ܐܘܣܐ ܠܐ ܟܬܒܚ ܠܗ. ܝܬܝܪ 4 ܦܠܓ 2 2، ܢܘܢ ܐܘܣ 2 ܦܠܚ ܢܘܢ ܐܘܣ 2 ܦܝܫܐ 1، ܘ1 ܒ2 ܦܠܛܐ ܗܪ 2. ܕܐܬܚ ܡܨܚ ܝܬܝܪ ܕܝܗ ܒܝܢ 5 ܘ2، ܐܢ ܫܪܚ ܠܗ ܫܪܝܬܐ ܥܡܘܕܝܬܐ ܒܦܠܚܬܐ ܥܠ ܡܢܝܢܐ ܩܕܡܝܐ. ܚܡܫܐ ܘܬܪܝ ܩܒܠܝ ܬܪܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ؟ ܠܐ. ܐܝܓܗ ܕܠܐ ܩܒܠܝ، ܥܒܘܕܐ ܟܡܐ ܝܠܗ ܐܟܐ؟ ܚܕ ܝܠܗ. ܐܝܕܢ ܐܟܐ ܥܒܘܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܪܝ ܨܚ̈ܐ ܚܕ ܝܠܗ. ܐܝܬܠܝ ܢܘܢ ܡܫܘܬܦܬܐ؟ ܠܐ. ܐܝܕܢ ܒܣ ܚܕ ܝܠܗ ܥܒܘܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܪܝ ܨܚ̈ܐ. ܟܠ ܨܚܐ ܦܠܚܚ ܠܗ ܥܠ ܥܒܘܕܐ، ܚܡܫܐ ܢܘܢ ܦܠܝܚܐ، ܟܠ ܡܢܕܝ ܦܠܚܬ ܠܗ ܥܠ ܚܕ ܦܠܛ ܗܪ ܗܘ ܡܢܕܝ، ܦܠܛ ܚܡܫܐ ܢܘܢ، ܝܬܝܪ ܬܪܝ ܦܠܚܐ ܬܪܝ. ܗܕܝܐ ܐܝܐ ܡܘ ܦܝܫܠܗ؟ ܦܝܫܠܗ ܬܪܝܢܝܬܐ ܕܨܚ̈ܐ. ܐܘܐ ܚܕ ܨܚܐ ܝܠܗ ܟܠܗ، ܬܪܝ ܢܘܢ ܒܝܬ ܩܫܬܐ ܘܚܕ ܒܝܬ ܩܫܬܐ، ܐܘܐ ܨܚܐ ܬܪܝܢܐ، ܦܐ ܐܝܐ ܝܠܗ ܬܪܝܢܝܬܐ ܕܨܚ̈ܐ. ܡܘܕܝ ܫܪܚ ܠܗ ܬܪܝܢܝܬܐ ܕܨܚ̈ܐ؟ ܠܙܡ ܗܘܐ ܠܝ ܩܫܬܐ ܡܫܘܬܦܬܐ. ܟܐ ܝܠܗ ܩܫܬܐ ܡܫܘܬܦܬܐ؟ ܗܘܠܗ ܚܡܫܐ ܢܘܢ ܝܬܝܪ ܬܪܝ، ܚܡܫܐ ܢܘܢ ܝܬܝܪ ܬܪܝ. ܦܠܛܢܐ ܐܝܟ ܥܒܘܕܐ ܡܫܘܬܦܐ ܪܒܐ. ܦܬܚܢ ܩܫܬܐ ܐܚܪܬܐ ܘܩܫܬܐ ܐܚܪܬܐ. ܨܚܐ ܩܕܡܝܐ ܡܢ ܕܐܝܐ ܬܪܝܢܝܬܐ ܦܠܛ ܠܗ ܩܫܬܐ ܚܡܫܐ ܢܘܢ ܝܬܝܪ ܬܪܝ. ܡܘ ܦܐܫ ܠܝ ܬܡܐ؟ ܬܪܝ ܢܘܢ ܐܣ ܬܪܝ. ܡܘ ܐܝܬܠܝ؟ ܝܬܝܪ. ܕܝܐ ܨܚܐ ܬܪܝܢܐ ܡܢ ܕܐܝܐ ܬܪܝܢܝܬܐ ܕܨܚ̈ܐ ܦܠܛ ܠܗ ܩܫܬܐ ܚܡܫܐ ܢܘܢ ܝܬܝܪ ܬܪܝ. ܡܘ ܦܐܫ ܠܝ؟ ܚܕ. ܦܐ ܐܝܐ ܝܠܗ ܫܪܝܬܐ ܒܝܬ ܦܘܠܓܐ. ܕܐܬܚ ܗܕܝܐ ܐܪܒܥܐ، ܐܝܬܠܢ ܫܪܝܬܐ ܥܡ ܗܦܟܝܐ. موضوع ܕܐܪܒܥܐ. ܦܪܬ 64 ܝܠܗ، ܐܝܬܠܢ ܛܘܦܣܐ ܐܠܗ. ܫܪܝ ܬܠܬܐ ܣܡܟܬ ܐܣ ܬܠܬܐ، ܒܨܪ 15 ܣܡܟܬ ܐܣ ܬܪܝ، ܝܬܝܪ 10 ܦܚܠܬܐ ܒܨܪ ܬܪܝ ܣܡܟܬ. ܫܩܠܚ ܙܐ ܕܘܪܫܐ، ܫܘܐܠ ܕ24 ܡܢ ܕܐܘܐ موضوع، ܕܘܪܫܐ 24، ܦܪܬ 64، ܫܘܐܠܐ ܐܡܪܢ ܗܘ ܕܐܪܒܥܐ، ܐܡܪܐ ܝܠܗ ܫܪܝ ܟܠ ܟܡܝܘܬܐ. ܦܚܠܬܐ ܚܫܒܢ ܗܘ ܫܘܐܠܐ ܕ18 ܠܐ ܩܡ ܫܪܪܢ ܐܠܘܟܘܢ. ܒܣ ܟܬܒܢ ܫܘܐܠܐ ܘܕܝܡ ܫܪܪܢ، ܩܡ ܢܫܝܢ ܫܪܪܬܐ. ܐܡܪܢ ܫܘܐܠܐ ܕܐܟܐ ܫܩܠܚ ܗܘ ܕ24. زين. ܣܘܐܠܐ ܐܡܪܢ 18، ܫܪܝܬܐ ܕܝܗ ܩܡ ܕܐܢܐ موضوع ܬܠܬܐ. ܫܘܐܠ 18 ܦܠܛ ܗܘܐ ܠܗ ܫܪܝܬܐ ܚܡܫܐ ܢܘܢ ܝܬܝܪ ܬܪܝ، ܒܝܬ ܬܪܝ ܢܘܢ ܐܣ ܬܪܝ ܝܬܝܪ ܚܕ، ܟܡܝܘܬܐ ܕܝܢ ܝܗܘܐ 10 ܢܘܢ ܐܣ ܬܠܬܐ، ܝܬܝܪ ܐܪܒܥܐ ܢܘܢ ܐܣ ܬܪܝ، ܝܬܝܪ ܚܡܫܐ ܢܘܢ ܝܬܝܪ ܬܪܝ. ܦܚܠܬܐ ܢܫܐ ܠܝ ܩܡ ܫܪܪܢ، ܒܥܝܐ ܫܪܪܬܐ ܡܢܢ. ܐܡܪܢ ܨܚܐ ܩܕܡܝܐ ܫܪܪܬܐ. ܐܝܐ ܫܪܝܬܐ ܝܗܘܐ ܠܕܐܝܐ ܟܡܝܘܬܐ. ܡܐܝܟܐ ܝܘܢ ܕܘܣ ܫܪܝܬܐ ܝܢ ܠܐ؟ ܨܚܐ ܩܕܡܝܐ ܒܝܬ ܨܚܐ ܩܕܡܝܐ. ܚܡܫܐ ܒܝܬ ܬܪܝ 10. ܢܘܢ ܐܣ ܚܕ ܒܝܬ ܢܘܢ ܐܣ ܬܪܝ، ܢܘܢ ܐܣ ܬܠܬܐ. ܣܝܘܡ ܕܝܗ ܨܚܐ ܩܕܡܝܐ ܒܝܬ ܨܚܐ ܬܪܝܢܐ ܡܢ ܟܡܝܘܬܐ ܬܪܝܢܬܐ. ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ. ܚܡܫܐ ܢܘܢ ܒܝܬ ܚܕ، ܚܡܫܐ ܢܘܢ. ܕܝܗ ܨܚܐ ܬܪܝܢܐ ܒܝܬ ܨܚܐ ܩܕܡܝܐ، ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ، ܬܪܝ ܒܝܬ ܬܪܝ ܐܪܒܥܐ ܢܘܢ. ܗܪ ܗܕܟ ܨܚܐ ܬܪܝܢܐ ܒܝܬ ܨܚܐ ܬܪܝܢܐ، ܣܝܘܡܐ ܒܝܬ ܣܝܘܡܐ، ܣܝܘܡܐ، ܬܪܝ ܒܝܬ ܚܕ ܬܪܝ. 10 ܢܘܢ ܐܣ ܬܠܬܐ ܦܠܝܛܬܐ ܝܠܗ، ܝܬܝܪ ܚܡܫܐ ܢܘܢ ܗܘܠܗ ܝܬܝܪ ܚܡܫܐ ܢܘܢ، ܝܬܝܪ ܐܪܒܥܐ ܢܘܢ ܗܘܠܗ ܝܬܝܪ ܐܪܒܥܐ ܢܘܢ، ܝܬܝܪ ܬܪܝ، ܝܬܝܪ ܬܪܝ. ܐܝܕܢ ܐܝܐ ܕܘܣ ܝܗܘܐ ܫܪܝܬܐ ܕܠܕܐܝܐ ܟܡܝܘܬܐ. ܩܡ ܢܫܝܢ ܗܘܐ ܠܗ، ܦܐ ܩܡ ܫܪܝܢ ܐܠܘܟܘܢ. ܕܐܬܚ ܗܕܝܐ موضوع ܕܝܢ ܐܚܪܝܐ ܓܘ ܕܐܘܐ ܝܠܗ ܬܪܝ ܐܪܒܥܐ، ܝܠܗ موضوع ܕܐܪܒܥܐ ܫܪܝܬܐ ܥܡ ܗܦܟܝܐ. ܐܦ ܐܝܐ ܐܢ ܚܝܪܚ ܒܐܝܐ ܟܡܝܘܬܐ ܡܪܐ ܕܟܡܐ ܨܚ̈ܐ ܝܠܗ؟ ܡܪܐ ܕܐܪܒܥܐ ܨܚ̈ܐ ܝܠܗ. ܐܝܕܢ ܡܘܕܝ ܫܪܚ ܠܗ؟ 100 ܓܘ 100 ܒܦܘܠܓܐ. ܐܝܕܢ ܟܡܝܘܬܐ ܝܠܗ ܡܪܐ ܐܪܒܥܐ ܨܚ̈ܐ ܦܝܫܐ ܫܪܝܬܐ ܒܦܘܠܓܐ. 100 ܓܘ 100. ܚܕ ܨܚܐ، ܬܪܝ، ܬܠܬܐ، ܐܪܒܥܐ. زين، ܓܘ ܦܘܠܓܐ ܡܘ ܥܒܕܚ؟ ܟܠ ܬܪܝ ܨܚ̈ܐ ܕܝܪܚ ܠܗܢ ܓܘ ܚܕ ܩܫܬܐ. ܨܚܐ ܩܕܡܝܐ ܘܨܚܐ ܬܪܝܢܐ ܓܘ ܚܕ ܩܫܬܐ. ܡܘ ܐܝܬܠܝ؟ ܝܬܝܪ. ܗܕܝܐ ܨܚܐ ܬܠܝܬܝܐ ܘܨܚܐ ܪܒܝܥܝܐ ܓܘ ܚܕ ܩܫܬܐ. ܡܢ ܟܠ ܩܫܬܐ ܡܘ ܡܦܠܛܚ؟ ܥܒܘܕܐ ܡܫܘܬܦܐ ܪܒܐ. ܕܐܬܝܢ ܓܘ ܕܐܝܐ ܩܫܬܐ ܩܕܡܝܬܐ ܒܝܢ 3 ܘ15، ܥܒܘܕܐ ܡܫܘܬܦܐ ܪܒܐ. ܬܪܝ ܢܩܒܠܝ ܥܠ 10، ܬܠܬܐ. 15 ܦܠܚ ܬܠܬܐ ܚܡܫܐ، ܬܠܬܐ ܦܠܚ ܬܠܬܐ ܚܕ. ܚܕ ܘܚܡܫܐ ܠܐ ܩܒܠܝ ܦܠܚܬܐ ܥܠ ܐܦ ܚܕ ܡܢܝܢܐ ܩܕܡܝܐ، لأن ܚܕ ܠܐ ܩܒܠ ܦܠܚܬܐ ܥܠ ܐܦ ܚܕ ܡܢܝܢܐ. ܦܠܐ ܐܚܢܝ لازم شرط ܝܠܗ ܓܘ ܥܒܕܐ ܬܪܬܢܝ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ، ܐܢ ܠܐ ܩܒܠܝ ܫܪܝܬܐ ܦܝܫܐ ܫܘܠܡܝܬܐ. إذن ܥܒܕܐ ܒܝܢ ܬܠܬܐ ܘ15 ܝܠܗ ܬܠܬܐ. ܗܪ ܗܕܟ ܐܝܬܠܝ ܥܒܕܐ ܡܫܘܬܦܐ ܣܡܟܬ، ܡܫܘܬܦܬܐ ܝܠܗ ܓܘ ܬܪܬܢܝ ܣܚ̈ܐ. إذن ܦܠܛܢܐ ܣܡܟܬ ܐܝܟ ܥܒܕܐ ܡܫܘܬܦܐ، ܒܣ ܐܝܢܝ ܣܡܟܬ؟ ܐܣܐ ܬܠܬܐ ܝܢ ܐܣܐ ܬܪܝ؟ ܐܣܐ ܒܘܫ ܙܥܘܪܐ. ܦܐ ܐܘܐ ܝܠܗ ܥܒܕܐ ܡܫܘܬܦܐ ܐܪܒܥܐ ܕܠܐ ܕܐܝܐ ܟܡܝܘܬܐ ܩܕܡܝܬܐ. ܦܬܚܢ ܩܫܬܐ. ܟܡܐ ܣܚ̈ܐ ܐܝܬܠܢ ܓܘ ܟܡܝܘܬܐ؟ ܬܪܝ. ܟܠ ܚܕ ܡܢܝܗܝ ܦܠܓܢ ܥܠ ܕܐܘܐ ܥܒܕܐ ܡܦܘܠܛܐ. ܬܠܬܐ ܦܠܓ ܬܠܬܐ ܚܕ. ܣܡܟܬ ܐܣܐ ܬܠܬܐ ܦܠܝܚ ܣܡܟܬ ܐܣܐ ܬܪܝ، ܚܡܚ ܠܗ ܣܡܟܬ، ܘܬܠܬܐ ܒܨܪ ܬܪܝ، ܚܕ ܠܐ ܟܬܒܚ ܠܗ ܐܣܐ، ܒܨܪ. ܕܝܐ ܣܚܐ ܬܪܝܢܐ ܦܠܝܚ ܥܒܕܐ ܡܦܘܠܛܐ. 15 ܦܠܓ ܬܠܬܐ ܚܡܫܐ، ܣܡܟܬ ܐܣܐ ܬܪܝ ܦܠܝܚ ܣܡܟܬ ܐܣܐ ܬܪܝ ܦܠܛܐ ܚܕ، ܘܚܕ ܒܝܬ ܚܡܫܐ ܦܠܛܐ ܚܡܫܐ. إذن ܫܪܝܢܐ ܝܥܢܝ ܐܝܐ ܟܡܝܘܬܐ ܩܕܡܝܬܐ. ܡܘ ܐܝܬܠܝ ܒܬܪ ܕܝܗ؟ ܝܬܝܪ. ܕܐܬܝܢ ܫܪܝܢ ܟܡܝܘܬܐ ܬܪܝܢܬܐ، ܦܠܛܢ ܥܒܕܐ ܒܝܢ 12. ܬܪܬܢܝ ܩܒܠܝ ܥܠ ܕܐܢܝ ܡܢܝܢܐ ܩܕܡܝܐ؟ ܥܠ ܬܪܝ. ܬܪܝ ܦܠܓ ܬܪܝ ܚܕ، 10 ܦܠܓ ܬܪܝ ܚܡܫܐ، ܚܕ ܘܚܡܫܐ ܠܐ ܩܒܠܝ ܦܠܚܬܐ ܥܠ ܐܦ ܚܕ ܡܢܝܢܐ ܩܕܡܝܐ. إذن ܥܒܕܐ ܡܫܘܬܦܐ ܐܪܒܥܐ ܒܝܢ ܡܢܝܢ̈ܐ ܝܠܗ ܬܪܝ. ܐܝܬܠܝ ܡܫܚܠܦܢܐ ܡܫܘܬܦܐ؟ ܠܐ. ܕܐܬܝܢ ܦܬܚܢ ܩܫܬܐ. ܟܠ ܣܚܐ ܡܢ ܕܐܢܐ ܦܠܓܢ ܥܠ ܥܒܕܐ ܡܦܘܠܛܐ. 10 ܦܠܓ ܬܪܝ ܚܡܫܐ، ܒܨܪ ܬܪܝ ܦܠܓ ܬܪܝ ܚܕ، ܦܝܫܐ ܠܝ ܬܡܐ ܣܡܟܬ. ܗܕܝܐ ܐܝܐ ܡܘ ܦܝܫܠܗ؟ ܦܝܫܠܗ ܬܪܝܢܝܬܐ ܕܣܚ̈ܐ. ܚܙܚ ܟܡܐ ܣܚ̈ܐ ܝܠܗ، ܐܘܐ ܚܕ ܣܚܐ، ܐܘܐ ܬܪܝ. إذن ܐܝܐ ܝܠܗ ܬܪܝܢܝܬܐ ܕܣܚ̈ܐ. ܓܘ ܬܪܝܢܝܬܐ ܕܣܚ̈ܐ لازم ܩܫܬܐ ܗܘܝܐ ܡܫܘܬܦܬܐ. زين، ܐܝܬܠܝ ܐܟܐ ܩܫܬܐ ܣܡܟܬ ܒܨܪ ܚܡܫܐ، ܐܝܬܠܝ ܐܟܐ ܚܡܫܐ ܒܨܪ ܣܡܟܬ، نفس الܩܫܬܐ ܝܠܗ؟ ܠܐ. ܠܐ ܡܘ ܠܐ؟ ܠܐ ܐܡܪܝܬܘܢ ܡܦܬܠܚ ܠܗ ܦܝܫܝ نفس الܩܫܬܐ، ܠܐ ܝܠܗ ܡܚܕܢܐ. ܐܟܐ ܚܝܪܚ ܝܕܥܬ ܣܡܟܬ ܣܝܘܡܐ ܝܠܗ، ܐܟܐ ܡܘܕܝ ܝܠܗ؟ ܓܠܘܙܐ. ܐܟܐ ܚܝܪܚ ܝܕܥܬ ܚܡܫܐ ܣܝܘܡܐ ܝܠܗ، ܐܟܐ ܡܘܕܝ ܝܠܗ؟ ܓܠܘܙܐ. إذن ܬܠܬܝܢ ܦܠܛܢ ܡܢ ܚܕ ܩܫܬܐ، ܝܢ ܐܝ ܩܕܡܝܬܐ ܝܢ ܐܝ ܬܪܝ، ويفضل ܐܝ ܬܪܝ، ܡܦܠܛܚ ܓܠܘܙܐ ܐܝܟ ܥܒܕܐ ܡܫܘܬܦܐ. ܦܐ ܟܡܝܘܬܐ، ܐܘ ܦܚܠܬܐ، ܣܚܐ ܩܕܡܝܐ ܒܨܠܐ، لأن ܠܐ ܡܢ ܕܐܘ ܦܠܛܚ ܗܦܟܝܐ. ܝܬܝܪ، ܬܪܝ ܒܨܠܝܐ. زين، ܐܟܐ ܡܘ ܐܝܬܠܢ ܐܡܪܢ؟ ܦܠܛܚ ܥܒܕܐ ܡܫܘܬܦܐ ܓܠܘܙܐ ܚܕ. رأساً ܣܝܘܡܐ ܦܠܓ ܓܠܘܙܐ، ܓܠܘܙܐ ܚܡܫܐ ܦܝܫܐ. ܓܠܘܙܐ ܦܠܓ ܓܠܘܙܐ ܦܝܫܐ ܣܝܘܡܐ ܚܡܫܐ. ܐܘ ܚܕ ܪܫܐ، ܐܢ ܦܠܛ ܠܘܟ ܓܠܘܙܐ ܚܕ ܩܡ ܬܪܥܐ ܡܢ ܕܐܝܐ ܩܫܬܐ، ܝܥܢܝ كأنه ܦܝܫܐ ܠܘܟ ܓܠܘܙܐ ܚܡܫܐ ܝܬܝܪ ܣܡܟܬ. ܐܢ ܒܥܝܚ ܡܕܥܪܚ ܠܗ ܚܕ ܓܗܐ ܐܚܪܬܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ ܚܡܫܐ، ܚܕ ܒܝܬ ܚܕ ܚܡܫܐ. ܓܠܘܙܐ ܒܝܬ ܣܝܘܡܐ ܓܠܘܙܐ، ܚܕ ܒܝܬ ܣܡܟܬ ܣܡܟܬ. ܦܝܫܠܗ ܩܫܬܐ نفس المندي؟ ܗܐ، ܕܝܗ ܡܨܚ ܣܝܘܡܬܐ ܝܠܗ ܣܡܟܬ، ܣܝܘܡܬܐ ܝܠܗ، ܐܟܐ ܚܡܫܐ ܓܠܘܙܬܐ ܝܠܗ، ܐܦ ܐܟܐ ܓܠܘܙܬܐ ܝܠܗ، ܡܨܝܢ ܡܫܚܠܦܢ ܫܘܦܢܐ ܕܩܫܬܐ ܬܪܝܢܬܐ. ܐܦ ܐܝܐ ܣܝܘܡܐ ܬܪܝ ܒܡܚܚ ܠܗ ܒܝܬ ܓܠܘܙܐ ܬܪܝ. ܦܐ ܦܝܫܐ ܬܠܬܐ ܣܡܟܬ ܐܣ ܬܪܝ، ܩܫܬܐ ܣܡܟܬ ܒܨܪ ܚܡܫܐ، ܝܬܝܪ، ܦܚܠܬܐ ܠܐ ܝܠܗ ܝܬܝܪ، لأن ܐܡܪܢ ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ ܬܪܝ ܒܝܬ ܚܕ ܬܪܝ. ܦܬܚܢ ܩܫܬܐ، ܐܡܪܢ ܐܢܐ ܫܘܦܢ̈ܐ ܡܫܚܠܦܚ ܠܗ، ܟܠ ܚܕ ܒܝܗ ܒܝܕܥܐ ܣܝܘܡܐ ܣܡܟܬ ܓܠܘܙܐ ܚܡܫܐ. ܗܕܝܐ ܐܝܐ ܬܪܝܢܝܬܐ ܕܣܚ̈ܐ، ܦܝܫܠܗ ܬܪܝܢܝܬܐ ܕܣܚ̈ܐ ܥܡ ܩܫܬܐ ܡܫܘܬܦܬܐ؟ ܗܐ. ܐܘܐ ܣܚܐ ܩܕܡܝܐ، ܐܘܐ ܣܚܐ ܬܪܝܢܐ، ܐܝܬܠܢ ܩܫܬܐ، ܦܚܠܬܐ، ܩܫܬܐ ܡܫܘܬܦܬܐ ܝܠܗ. ܦܠܛܚ ܠܗ ܐܝܐ ܩܫܬܐ ܐܝܟ ܥܒܕܐ ܡܫܘܬܦܐ ܐܪܒܥܐ ܒܝܢ ܬܪܬܢܝ ܣܚ̈ܐ. ܩܫܬܐ ܦܠܛܐ ܩܡ ܬܪܥܐ. ܦܬܚܢ ܩܫܬܐ ܐܚܪܬܐ. ܣܚܐ ܩܕܡܝܐ ܦܠܛ ܠܗ ܩܫܬܐ ܡܢܗ، ܡܘ ܦܐܫ ܠܝ ܬܡܐ؟ ܬܠܬܐ ܣܡܟܬ ܐܣ ܬܪܝ، ܐܝܬܠܝ ܒܨܪ. ܣܚܐ ܬܪܝܢܐ ܦܠܛ ܠܗ ܩܫܬܐ ܡܢܗ ܕܝܗ، ܡܘ ܦܐܫ ܠܝ؟ ܬܪܝ. ܦܐ ܐܝܐ ܝܠܗ ܫܪܝܬܐ ܕܟܡܝܘܬܐ ܒܦܘܠܓܐ ܒܣ ܥܡ ܗܦܟܝܐ. ܐܘܐ ܐܝܓܗ ܕܡܦܠܛܬ ܡܢ ܩܫܬܐ ܓܠܘܙܐ ܚܕ ܡܫܘܬܦܐ، ܐܘܐ ܩܪܝ ܠܗ ܗܦܟܝܐ. ܝܥܢܝ ܫܩܘܠ ܗܦܟܝܐ ܕܐܝܐ ܟܡܝܘܬܐ. ܕܐܬܚ ܗܕܝܐ ܕܘܪܫܐ، ܐܝܬܠܢ ܫܪܝ ܟܠ ܟܡܝܘܬܐ، ܡܛܝܢ ܫܘܐܠܐ ܕ24، ܫܪܝܬܐ. ܐܦ ܐܟܐ ܡܪܬ ܟܡܐ ܣܚ̈ܐ ܝܠܗ؟ ܡܪܬ ܐܪܒܥܐ ܣܚ̈ܐ، ܟܠ ܬܪܝ ܣܚ̈ܐ ܕܪܝܢ ܓܘ ܚܕ ܩܫܬܐ. ܐܝܬܠܝ ܒܨܪ ܠܐܟܐ، ܩܫܬܐ ܐܚܪܬܐ ܒܬ ܗܘܝܐ 12 ܝܬܝܪ ܬܡܢܝܐ ܕܣܡܟܬ. ܕܘܙ ܝܠܗ ܐܘ ܡܢܕܝ ܝܢ ܠܐ؟ ܓܠܛܐ ܝܠܗ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ، لازم ܦܠܛܐ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ، ܘܐܟܐ ܡܘ ܐܝܬܠܝ؟ ܝܬܝܪ، ܦܐ ܐܟܐ لازم ܗܘܝܐ ܒܨܪ. ܐܢ ܦܘܠܛ ܠܢ ܒܨܪ ܩܡ ܬܪܥܐ، ܐܝܟ ܐܢܐ ܝܕܥܝ ܡܫܚܠܦܝ. على طول ܐܢܐ ܕܝܘܚ ܫܩܝܠܐ ܠܗ ܣܚܐ ܬܠܝܬܝܐ ܝܗܘܐ ܣܝܘܡܐ، فܗܫܝܪ ܗܘܝܬܘܢ. ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ، ܓܠܘܙܐ ܒܝܬ ܓܠܘܙܐ، ܣܝܘܡܐ. ܡܢ ܟܠ ܩܫܬܐ ܡܦܠܛܢ ܥܒܕܐ ܡܫܘܬܦܐ، ܒܝܢ 9 ܘ6، ܩܒܠܝ ܥܠ ܬܠܬܐ، ܬܠܬܐ، ܬܪܝ ܦܪܩ ܠܗ. إذن ܬܠܬܐ ܡܫܘܬܦܬܐ، ܣܡܟܬ ܡܫܘܬܦܬܐ ܝܠܗ ܐܘܣ ܬܪܝ. ܐܘܐ ܝܠܗ ܥܒܕܐ ܡܫܘܬܦܐ ܪܒܐ. ܦܬܚܢ ܩܫܬܐ، ܟܠ ܣܚܐ ܦܠܓܢ ܥܠ ܥܒܕܐ ܡܦܘܠܛܐ. ܐܫܬܐ ܦܠܓ ܬܠܬܐ، ܬܪܝ، ܣܡܟܬ ܐܘܣ ܬܠܬܐ ܦܠܓ ܣܡܟܬ ܐܘܣ ܬܪܝ، ܣܡܟܬ ܐܘܣ ܚܕ ܒܨܪ. ܬܫܥܐ ܦܠܓ ܬܠܬܐ، ܬܠܬܐ، ܣܡܟܬ ܐܘܣ ܬܪܝ ܦܠܓ ܣܡܟܬ ܐܘܣ ܬܪܝ، ܚܕ، ܒܨܪ، ܨܠܝܐ. ܒܝܢ 12 ܘ8، ܩܒܠܝ ܥܠ ܬܪܝ، 12 ܦܠܓ ܬܪܝ ܐܫܬܐ، ܬܡܢܝܐ ܦܠܓ ܬܪܝ ܐܪܒܥܐ، ܬܪܬܢܐ ܩܒܠܝ ܥܠ ܬܪܝ، ܬܠܬܐ، ܬܪܝ. إذن ܥܒܕܐ ܝܠܗ ܐܪܒܥܐ. ܬܐܬܝܢ ܟܠ ܣܚܐ ܦܠܓܢ ܥܠ ܥܒܕܐ ܡܦܘܠܛܐ، 12 ܦܠܓ ܐܪܒܥܐ، ܬܠܬܐ ܒܨܪ، ܬܡܢܝܐ ܦܠܓ ܐܪܒܥܐ، ܬܪܝ ܣܡܟܬ. ܐܟܐ ܡܦܠܛܚ ܗܦܟܝܐ، ܦܝܫܐ ܠܝ ܬܠܬܐ ܣܡܟܬ ܐܘܣ ܬܪܝ، ܒܝܬ ܬܪܝ ܣܡܟܬ ܒܨܪ ܬܠܬܐ، ܒܨܪ ܐܪܒܥܐ، ܡܦܠܛܚ ܗܦܟܝܐ ܓܠܘܙܐ، ܐܢܐ ܡܫܚܠܦܝ ܝܕܥܝ، ܦܝܫܐ ܣܝܘܡܐ ܬܪܝ ܣܡܟܬ ܒܨܪ ܬܠܬܐ، ܦܝܫܠܗ ܬܪܝܢܝܬܐ ܕܣܚܐ، ܬܠܬܐ ܣܡܟܬ ܐܘܣ ܬܪܝ، ܒܝܬ ܬܪܝ ܣܡܟܬ ܒܨܪ ܬܠܬܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ ܐܪܒܥܐ، ܬܪܝ ܣܡܟܬ ܒܨܪ ܬܠܬܐ، ܩܫܬܐ ܡܫܘܬܦܬܐ ܝܠܗ ܬܪܝ ܣܡܟܬ ܒܨܪ ܬܠܬܐ، ܩܫܬܐ ܦܠܝܛ ܠܗ ܦܝܫܐ ܬܠܬܐ ܣܡܟܬ ܐܘܣ ܬܪܝ ܣܚܐ ܩܕܡܝܐ ܝܬܝܪ، ܩܫܬܐ ܦܠܝܛ ܠܗ ܦܝܫܠܗ ܐܪܒܥܐ. ܗܘܝܬܘܢ ܒܣܝܡ̈ܐ ܪܒܐ.